ኦሪት ዘኢያሱ ምዕራፍ 14። ወእሉ እሙንቱ እለ አስተዋረስዎሙ ለደቂቀ እስራኤል በምድረ ከነዓን አልዓዛር ካህን ወኢያሱ ወልደ ነዌ ወመላእክተ ቤተ አበወ ነገዶሙ ለእስራኤል በበመክፈልቶሙ ተዋረሱ በከመ አዘዘ እግዚአብሔር በእደ ሙሴ። ተስዐቱ ነገድ ወመንፈቀ ነገደ ምናሴ እማዕዶተ ዮርዳኖስ። ወለሌዋውያንሰ ኢወሀብዎሙ መክፈልቶሙ እስመ ደቂቀ ዮሴፍ ክልኤቱ ነገድ እሙንቱ ዘምናሴ ወዘኤፍሬም። ወኢወሀብዎሙ መክፈልቶሙ ምድረ ለሌዋውያን ዘእንበለ አህጉር ዘውስቴቶን ይነብሩ ዘፈለጡ ሎሙ በከመ አዘዞ እግዚአብሔር ለሙሴ ከማሁ ገብሩ ደቂቀ እስራኤል ወተካፈሉ ምድረ። ወመጽኡ ደቂቀ ይሁዳ ኀበ ኢያሱ በገልገላ ወይቤሎ ካሌብ ወልደ ዮፎኒ ቀኔዛዊ ለሊከ ተአምር ቃለ ዘይቤሎ እግዚአብሔር ለሙሴ ብእሴ እግዚአብሔር በእንቲአየ ወአንተኒ ውስተ ቃዴስ በርኔ። እስመ 40 ዓም ሊተ አመ ፈነወኒ ሙሴ ቍልዔሁ ለእግዚአብሔር እምቃዴስ በርኔ ከመ ንርአያ ለዛቲ ምድር ወዜነውዎሙ ነገረ ዘከመ ሕሊናሆሙ ወአኀውየ እለ ዐርጉ ምስሌየ ወአክሐድዎ ለልበ ሕዝብ። ወአንሰ ገባእኩ እትለዎ ለእግዚአብሔር አምላክነ። ወመሐለ ሙሴ በይእቲ ዕለት እንዘ ይብል ምድር እንተ ውስቴታ ዐረግከ አንተ ለከ ትከውን ወመክፈልትከ ወለውሉድከ ለዓለም እስመ ገባእኩ እትለዎ ለእግዚአብሔር አምላክነ። ወይእዜኒ ናሁ 45 ዓም እምአመ ይቤሎ እግዚአብሔር ለሙሴ ዘንተ ቃለ ወሖሩ እስራኤል ውስተ ገዳም። ወይእዜኒ ናሁ ዮምኒ እንዘ 85 ዓመት ሊተ ዓዲየ ጽኑዕ አነ ከመ አመ ይፌንወኒ ሙሴ ከማሁ ጽኑዕ አነ ይእዜኒ ለወፂእ ውስተ ፀብ ወለአትዩኒ። ወይእዜኒ እስእለከ ዘንተ ደብረ በከመ ይቤ እግዚአብሔር በይእቲ ዕለት እስመ ለሊከ ሰማዕከ ይእተ አሚረ ዘንተ ቃለ። ወይእዜሰ ሰብአ ዐቂብ ህየ ሀለዉ ወአህጉሮሙኒ ዐበይት ወጽኑዓት ወእመሰ ሀለወ እግዚአብሔር ምስሌየ አጠፍኦሙ በከመ ይቤለኒ እግዚአብሔር። ወባረኮ ኢያሱ ለካሌብ ወልደ ዮፎኒ ወልደ ቄኔዝ ወወሀቦ ኬብሮንሃ መክፈልቶ። ወበይነ ዝንቱ ኮነት ኬብሮን ለካሌብ ወልደ ዮፎኒ ቄኔዛዊ መክፈልቶ እስከ ዛቲ ዕለት እስመ ተለዎ ለእግዚአብሔር አምላከ እስራኤል። ወስማሰ ቀዲሙ ለኬብሮን ሀገረ አርጎብ ወደብረ አህጉር ይእቲ ለእለ ውስተ ዐቂብ ወአዕረፈት ምድር እምቀትል።